ຄ່ະ ກັນຍາລັດມາເລົ່າມາບອກວ່ານ້ອງນ້ຳອ້ອຍກະຢູ່ໃນກຸງເທບມະຫານະຄອນ ແລ້ວກະເຂົ້າໄປຮຽນກັບພີ່ອ້ອຍ ກິດຕິນາດ ນະ ພັດທະລຸງ ຊຶ່ງກະເປັນສະຖານທີ່ແລກ ແລ້ວກະເປັນຄູຄົນແລກທີ່ໂຮງແຮມພະລາມ 9 ຊຶ່ງນ້ອງກະໄດ້ເຂົ້າໄປຮຽນພັດທະນາຕົວເອງ ແລ້ວກະໄດ້ຮຽນເລື່ອງຈິດໃຕ້ສຳນຶກ ແລ້ວກະໄດ້ຮຽນຫຼາຍໆຢ່າງຄ່ະ ທີ່ຢູ່ໃນຫ້ອງຮຽນກະໄດ້ປະສົບປະການຫຼາຍຢ່າງຄ່ະ ອອກມາໃຊ້ກັບຊີວິດ ຊຶ່ງຊ່ວງນັ້ນກະເປັນຄັ້ງແລກຂອງນ້ອງນ້ຳອ້ອຍຄ່ະ ບໍ່ໄດ້ຮຽນຮູ້ອີ່ຫຍັງມາກ່ອນ ແລ້ວກະບໍ່ໄດ້ຕິດຕາມອີ່ຫຍັງມາກມາຍມາກ່ອນ ພຽງແຕ່ໄດ້ຟັງທາດຂອງຄຸນຄູ ກະໄປຕາມສຽງຄ່ະ ໄປຕາມສຽງ ແລ້ວກະໄດ້ເຂົ້າຮຽນກັບຄຸນຄູ ອັນນັ້ນກະເປັນບຸນຂອງນ້ອງນ້ຳອ້ອຍຄ່ະ ເປັນບຸນຂອງນ້ອງນ້ຳອ້ອຍທີ່ໄດ້ຮຽນກັບພີ່ເຂົາ ພີ່ອ້ອຍໃນມື້ນັ້ນ ແລ້ວກະໄດ້ມາຕໍ່ຍອດໃນມື້ນີ້ ກະຖືວ່າເປັນບຸນຂອງນ້ອງນ້ຳອ້ອຍໃນມື້ນີ້ຄ່ະ ກະກາບຂອບຄຸນຫຼາຍໆຈ້າ.